ເອີຍ ດີອົກດີໃຈ ໄດ້ຂອງຝາກຈາກຕະຫຼາດນັດ. ອີ່ຫຍັງນັ້ນນະ? ຫຼາມ ຫຼາມ. ຊອບບໍ່? ຊອບ. ດີໃຈບໍ່? ໃຜຊື້ຝາກ? ໃຜ? ແມ່ທຸກ. ເອົ້າ ເວົ້າໃໝ່ ເອົາ ເວົ້າໃໝ່. ປ້າບົວ. ຮະ? ປ້າບົວ. ແມ່ທຸກ. ເອົາ ຂອບຄຸນກ່ອນກູ. ຂອບຄຸນຄ່ະ. ແມ່ທຸກຊື້ຝາກ. ສະຫວັດດີຕອນເຊົ້າ. ສະຫວັດດີປ້າລຸງກ່ອນລູກ. ສະຫວັດດີຈ້າ ບອກ. ສະຫວັດດີຄ່ະ. ນ້ອງຜາໜາວບໍ່? ວ່າໜາວບໍ່? ໜາວ ໜາວ. ມານັ່ງຜິງໄຟພີ່ນ້ອງ ເພິ່ນໜາວ. ເຈັບ. ມີແມ່ສອງໂຕ. ເກີດອາການແລ້ວພີ່ນ້ອງເອີຍ ມື້ວານຍ່າງຫຼາຍ ຂໍ້ເທົ້າບວມພີ່ນ້ອງ. ໄດ້ຍ່າງ ໄດ້ຍ່າງເອົາວ່າຊັ້ນ. ນ້ຳໜັກໂຕເພິ່ນຫຼາຍແນ່ເນາະ ບາດນີ້ມັນຢາກແພງໜ້ອຍໜຶ່ງ ມັນຢາກພິກຫັ້ນເດ້ ກໍເລີຍເກີດອາການ ໂອ້ຍ ອ່ອນກັນ. ຮັກໃຜ? ຮັກແມ່. ຮັກແມ່. ອັນນີ້ແບ່ງແມ່ບໍ່ນີ້? ແມ່ນ. ຄືຍານແທ້ ອັນແມ່. ສຽງຫັ້ນນະ. ຫຼາມ. ຫຼາມ. ເອົາ ບໍ່ແບ່ງພໍ່ນຳບໍ່? ເອົາ ກໍແບ່ງພໍ່ນຳຕະຫວາ. ແບ່ງໃຜແດ່? ເວົ້າກ່ອນ. ແມ່. ແບ່ງແມ່ ແລ້ວກໍແບ່ງໃຜອີກເບິ່ງ? ພໍ່. ສອງຄົນນີ້. ສະບາຍດີອີກຮອບເດີຈ້າພີ່ນ້ອງ ສະບາຍດີເບິດທຸກຜູ້ທຸກຄົນຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມພີ່ນ້ອງຈ້າ. ກັບມາຈາກຕະຫຼາດຕາລີແລ້ວຈ້າ ໄດ້ຂອງຝາກນ້ອງຟ້ານີ້ ດີອົກດີໃຈນີ້ ພຸ້ນ ຫຼາມ ຫຼາມ. ລຸງພອນມັກ. ໃຜມັກ? ລຸງພອນ. ລຸງພອນກໍມັກ. ແບ່ງໃຫ້ລຸງພອນກິນດີບໍ່ຊັ້ນ? ມື້ນີ້ແມ່ນ້ອງຟ້າໄດ້ເມນູໃໝ່. ແມ່ນ້ອງຟ້າກໍຊິແກງໜໍ່ໄມ້ແນວມັກແນວໂປດເພິ່ນ ແລ້ວກໍຊິຕຽມອັນນັ້ນກັນເລີຍພີ່ນ້ອງ ຕອນທ່ຽງ ຕອນເພນ ບໍ່ແມ່ນຕອນທ່ຽງ ແລະ ຕອນ 11 ໂມງ ຊິເຮັດພາເຂົ້າໃຫ້ພໍ່ກັບແມ່. ແມ່ນ້ອງຟ້າເພິ່ນຊິເຮັດພາເຂົ້າເມືອວັດພີ່ນ້ອງ ເມືອຖວາຍເພນ ຕອນເພນຈ້ະ ກໍຊິຈັດຊິຕຽມອາຫານກັນ ພໍດີແຫຼະ ຈັດຕຽມໄປ ພໍດີ 11 ໂມງກໍຍົກເມືອວັດພີ່ນ້ອງ 10 ໂມງເຄິ່ງກໍໄດ້ເມືອແລ້ວ. ເຮັດອັນນັ້ນແດ່ ເຮັດພາຂາວໜຶ່ງພາ ຕົ້ນກະລະພຶກນ້ອຍໜຶ່ງຕົ້ນຈ້ະ ໃຫ້ພໍ່ກັບແມ່ເພິ່ນມາເຮັດບຸນປີໃໝ່ຈ້ະພີ່ນ້ອງ. ມາຈ້ະ ມາກິນເຂົ້າຫຼາມກັບນ້ອງຟ້າຈ້ະ. ເອີ້ນປ້າລຸງກິນນຳແດ່. ປ້າລຸງ ກິນນຳກັນເດີ. ເວົ້າລູກເວົ້າ. ເຂົ້າກິນນຳກັນເດີ. ໂດຍ ເກັ່ງ. ບໍ່ ລູກຄ້າວ່າຈັ່ງໃດ? ກິນນຳກັນເດີ. ມາຈ້າ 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 ມາຈ້າ. ເອີ້ນ ຄືເອີ້ນລູກຄ້າເຂົ້າຮ້ານໃຫ້ແມ່ເຮັດຈັ່ງໃດ? ເຂົ້າຮ້ານ ມາຈ້າ ມາຈ້າ. ແລ້ວກໍບອກວ່າຈັ່ງໃດ? ຂາຍຈ້າ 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 ຂາຍຈ້າ. ປ້າ ກ໋ວຍຕຽວອະລ່ອຍ ອະລ່ອຍຈ້າ. ໃຫ້ລູກໂຄສະນາໃຫ້ແມ່ແຕ່ລະມື້. ຕຽວອະລ່ອຍໆເລີຍຈ້າ. ອະລ່ອຍຢູ່ ອະລ່ອຍອີ່ຫຼີຢູ່ບໍ່ ກ໋ວຍຕຽວແມ່ສຸກນະ? ອະລ່ອຍ. ສູ້ກ໋ວຍຕຽວປ້າບົວໄດ້ຢູ່? ໂອ້ຍ ຊິບອກປ້າລຸງ ບໍ່ ມື້ວານ ບົວ ບົວນະແຊບກວ່ານັ້ນ. ເອີຍ ຍົກໂປ້ໃຫ້. ປ້າບົວ. ວ້າ ມື້ວານນີ້ພີ່ນ້ອງເອີຍ ພານ້ອງຟ້າແວະໄປກິນເຂົ້າຢູ່ຮ້ານອາຫານເນາະ ກັບມາກັບລຸງເພິ່ນເນາະ ພາໄປກິນ ພໍ່ເພິ່ນວ່າຢາກກິນອັນກ໋ວຍຕຽວ ເຂົາກໍພາແວະຮ້ານກ໋ວຍຕຽວເນາະ. ສັ່ງກ໋ວຍຕຽວຜູ້ລະຖ້ວຍ ຜູ້ລະ ຈອນນີ້ເບິດ ເຫຼືອແຕ່ຢາລາວ. ຈັກໜ້ອຍບັກຫຳບອຍໄປເອົາ ກຳລັງເຂົ້າຫ້ອງນ້ຳຢູ່. ອັນນີ້ ເຂົາກໍຍົກກ໋ວຍຕຽວມາໃຫ້ເນາະ. ມາຍົກເພີ່ມມາໃຫ້ເດ້. ຢາກກິນນະ ສົດ ຜູ້ນັ້ນກໍກິນ ຜູ້ນີ້ກໍກິນເນາະ ເຂົາກໍປຸງໆເນາະ. ເພິ່ນກໍສົດປຶບເຂົ້າໄປ ຈຶບ ວາງຊ້ອນເປາະ ບໍ່ແຊບ ຂອງບົວແຊບກວ່າ. ນັ້ນ. ແມ່ທຸກບໍ່ແຊບ ຂອງບົວແຊບກວ່າ. ຂອງບົວແຊບເນາະ. ກ໋ວຍຕຽວປ້າບົວຂຶ້ນຊື່ລືຊາເນາະ. ນ້ອງຟ້າຍັງຮູ້ພີ່ນ້ອງ. ແຊບກວ່າວ່າຊັ້ນ ແຊບກວ່າຂອງເຂົາ. ຂະໜາດຖາມມື້ກີ້ນີ້ ກ໋ວຍຕຽວອັນແມ່ສຸກກັບກ໋ວຍຕຽວປ້າບົວ ຂອງໃຜອະລ່ອຍ ຍັງວ່າຂອງບົວ. ຂອງແມ່ອະລ່ອຍບໍ່? ຂອງແມ່ອີ່ຫຍັງອະລ່ອຍນະ? ເບຍ ເບຍ ເບຍຂອງແມ່ນະ. ພີ່ນ້ອງ ນ້ອງຟ້າເພິ່ນເວົ້າບໍ່ຕົວະເດີຈ້າພີ່ນ້ອງເດີ. ແມ່ນລະ ຂອງແຊບແມ່ນລະ ຄືເບຍບໍ່ລູກ? ໂດຍ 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 ໂອ້ຍ ແກ່ແລ້ວ ແກ່ແລ້ວ ແກ່ແລ້ວ. ຂອງແຊບແມ່ນລະເນາະ. ຂອງແຊບປ້າບົວນະຄືອີ່ຫຍັງ? ກາແຟ ແຟ ເຂົ້າ ເຂົ້າ ຂອງແຊບລູກນະ. ກໍເວົ້າຖືກປານນັ້ນເດ້ລະ. ຊື້ເຂົ້າຫຼາມບໍ່? ຊື້ເຂົ້າຫຼາມບໍ່? ກິນເຂົ້າຫຼາມບໍ່ຈ້າ? ປ້າລຸງ ກິນເຂົ້າຫຼາມນຳນ້ອງຟ້າເດີ. ເອົາດູ. ໂອ້ຍ ຕັ້ງອົກຕັ້ງໃຈພຸ້ນ ສີກແລ້ວກະ ຈ້າ ຫິວ. ແມ່ ຄວາມຕັ້ງໃຈຂອງເພິ່ນ. ແມ່ຊິເຮັດເມນູເມືອວັດເດ້ນີ້ ແມ່ຊິເອົາໄປ. ລະວັງມັນທາງຕາເດ້ລູກ ຢ່າເອົາເຂົ້າໃກ້ຫຼາຍ ໄມ້ນະ ໄມ້ເຂົ້າຫຼາມນະ. ມື້ນີ້ກໍຊິມີແບບວ່າຂອງມັກຕາກັບຍາຍ. ຂອງມັກຍາຍກໍຄືແກງໜໍ່ໄມ້. ບາດນີ້ຂອງມັກຕາກໍຄືເນື້ອຍ່າງ ເນື້ອຍ່າງ ຂັ້ນໝາກກອກ. ແມ່ນ້ອງຟ້າໄປຊື້ມາແລ້ວມື້ເຊົ້າ. ເມນູຂອງມັກເພິ່ນ ມາຮອດ ຊິເລົ່າໃຫ້ຟັງ ມາຮອດຄືນແລກໄປນອນບ້ານພີ່ສາວເນາະ. ໂອ້ ແຊບປານນັ້ນບໍ່ດຽວນີ້ນະ? ຕາກັບຍາຍລາວກໍມາຫາໂລດແໝ່ ຍາຍອົບກັບຕາຈຳປາ. ເຂົ້າຝັນເລີຍບໍ່? ເອີຍ ມາເຂົ້າຝັນເລີຍ ມາຖ້າເອົາກອງບຸນເລີຍນີ້ລະ. ເຮີ້ຍ ລູກຫຼວງຫຼາຍຄົນ ຂ້ອຍມາຮອດແລ້ວເຈົ້າມາຫາຂ້ອຍໂລດເນາະ. ເຄີຍເດ້ ເຄີຍໄດ້ຕັ້ງແຕ່ສະໄໝ ຕັ້ງແຕ່ເພິ່ນຍັງມີຊີວິດຢູ່ ຄັນບໍ່ມີເງິນໃຊ້ແລ້ວຕ້ອງໂທຫາແມ່ນ້ອງຟ້າໂລດພີ່ນ້ອງ ພໍ່ກັບແມ່ປ້າບົວນະ ຄັນບໍ່ມີເງິນໃຊ້ແລ້ວໂທຫາໂລດແຫຼະ ໄດ້ກະບໍ່ເປັນຫຍັງ ຄັນໄດ້ໃຫ້ ຄັນວ່າບໍ່ມີໃຫ້ແລ້ວເອົາລະ ຄຽດ ລະເບີດ ຄຽດແຫຼະແມ່ໃຫຍ່ ຄຽດ. ລູກກໍຫຼາຍຄົນຢູ່ ທຳງານຢູ່ໄທ ແຕ່ວ່າບໍ່ໄດ້ເຄີຍໂທຂໍເຂົາ ຄັນຢາກໄດ້ເງິນໃຊ້ຕ້ອງຂໍແມ່ນ້ອງຟ້າຄົນດຽວ. ເຂົາບໍ່ໃຫ້ໄປ ຢ່າເວົ້າ ເອົາຫຍັງກໍເອົາ ເອົາຜູ້ລະອັນ ເຮົາຊິເອົາຫຍັງລູກ? ຄວາມແຊບ ບໍ່ໄດ້ໄປໄດ້ ໃສບໍ່ແບ່ງປ້າກິນນຳບໍ່? ໄປເອົານີ້ບໍ່? ບໍ່ ບໍ່ແບ່ງປ້າກິນນຳຕິ? ຮະ? ໃນມືຫັ້ນນະ ຂີ້ດຽດ ຂີ້ດຽດ ຢ້ານປ້າຂີ້ດຽດ ກັດແລ້ວ ບໍ່ຂີ້ດຽດດອກ. ເອົາຕົວໃດ ເອົາຕົວນີ້ ກັດແລ້ວລູກ ຕົວເພິ່ນກັດແລ້ວລະ ເພິ່ນຢ້ານປ້າຂີ້ດຽດ ເພິ່ນວ່າ ພີ່ນ້ອງຟັງແດ່. ນີ້ ເອົາອັນໃໝ່ ເອົາອັນໃໝ່ ບໍ່ແມ່ນເອົາອັນເກົ່າ. ຮູ້ມາກຈິງໆ ນ້ອງຟ້າ. ມາຫ້າມຍົກໃຫ້ເບິ່ງລູກ ຍົກຫຍັງຈະຖືແລ່ນນະໃສ? ຍົກນົມນັ້ນ ຍົກສູງໆ ມັນບໍ່ເຫັນ. ໂອ້ 15 ບາດ. ດີມໍ ດີມໍ ດີແມ່. ອະລ່ອຍໄໝຄະ? ອະລ່ອຍມາກ ອະລ່ອຍມາກ ປ້າລຸງຈາ. ເພິ່ນແບ່ງອ້າຍເພິ່ນເດ້ ເພິ່ນແບ່ງອ້າຍບອຍເພິ່ນເດ້ ໃຫ້ກະແດກະແດ. ຢ່າຟ້າວເມືອ ໃຫ້ພໍ່ມຶງໄປຊະກ່ອນ ເພິ່ນຊິໄປ ຍັງເຂົາບໍ່ໃຫ້ມຶງໄປ. ຈ້າ ຊິແບ່ງແຕ່ອ້າຍບອຍເດ້ບໍ່? ບໍ່ແບ່ງອ້າຍວິກນຳບໍ່? ວິກ ຮະ? ລຸມ ໆ ໂອ້ ເຮົາກໍເກັບໄວ້ໃຫ້ຕົວະ ເອົາລົງລຸ່ມກໍໄດ້ ຄັນຊິເອົາໃຫ້ ເກັບໄວ້ຢູ່ ເຈົ້າກໍເກັບໄວ້ໃຫ້ອ້າຍແຫຼະ. ເກັບຢູ່ບໍ່ລະ? ເກັບຢູ່ ເກັບຢູ່ນະ ເກັບຢູ່ເນາະ ມັນເຫຼືອກິນກໍໜ້ອຍຈະເກັບໄວ້ ໄວ້ ຊິໄປວ່າເຫຼືອກິນຈັ່ງໃດເນາະ ກໍເກັບໄວ້ກ່ອນແຫຼະ ບໍ່ທັນກິນແຫຼະ. ຢ່າຟ້າວ ຢ່າຟ້າວ ອັນໃດຊິໃຫ້ອ້າຍວິກນະ? ນີ້ ເອົາແຕ່ຄ່າໃດໃຫ້ລາວນະ ໃຫ້ເບິດນີ້ ເວີຍ ຕົວເອງຊິໄດ້ກິນບໍ່ແຫຼະ? ຍັງຢູ່ ຍັງຢູ່ ຕົວເອງນັ້ນ ຍັງຢູ່ໃນມືຢູ່. ດຽວກ່ອນ ຊັອດຕໍ່ໄປກ່ອນ ໃຫ້ມັນເບິດໃນມືກ່ອນ ໄປມັນເບິດໃນມືແທ້. ວ່າຄວາມຄິດນັ້ນມັນຍັງຊິຍັງຢູ່ຄືເກົ່າບໍ່ນະ? ຕອນນີ້ມັນຍັງຢູ່ໃນມື ມັນກໍຍັງມີຄວາມຄິດນີ້ຢູ່ນະ. ຍັງຊິແບ່ງຢູ່ແມ່ນບໍ່? ຍັງຊິແບ່ງຢູ່ ແຕ່ວ່າຕ້ອງເບິ່ງຊັອດຕໍ່ໄປກ່ອນນະ ວ່າຄວາມຄິດນີ້ຍັງຊິຄືເກົ່າບໍ່? ອະ ລ່ອຍມາກໆ. ເອີຍ ອະລ່ອຍມາກໆ. ຟັງແດ່ພີ່ນ້ອງ ມີຄວາມສຸກຫຍັງເທົ່າກັບການກິນລະ ລູກຂ້ອຍຫາ. ໂອ້ຍ ແດດສ່ອງໜ້າ ແດດສ່ອງໜ້າອ້ວນແລ້ວ. ອະລ່ອຍມາກໆ. ອະລ່ອຍອີ່ຫຼີນີ້. ເອົາອີກບໍ່? ປ້າຊິຊື້ມາໃຫ້ອີກ. ເອີ ຍັງຢູ່ ຍັງຢູ່ ບໍ່ທັນເບິດ. ປ້າມັນບໍ່ແມ່ນຄົນໂລບມາກນະນາງ ຄັນມີກິນແລ້ວແມ່ນພໍໂລດ. ກິນໃຫ້ເບິດກ່ອນແມ່ນບໍ່? ກິນມື້ ຍັງມີຢູ່. ອ້ວນພີ່ນ້ອງເອີຍ. ຕໍ່ໄປປ້າບົວກໍຊິບໍ່ງຽບເຫງົາແລ້ວຈ້ະ ຊິມີແຕ່ສຽງຫົວເລາະຂອງນ້ອງຟ້າຈ້ະ. ແມ່ນບໍ່ຟ້າ? ຮະ? ເມນູໃໝ່ໆ. ບໍ່ລົງສວນນຳປ້າບໍ່ມື້ນີ້ນະ? ເຮີ ຄືວ່າສ່າຍໜ້າໄວແທ້? ຮະ? ລົງບໍ່? ເຈັບ. ໂອ້ ຍັງເຈັບຢູ່. ເຈັບຂາ. ຂໍ້ເທົ້າເພິ່ນນັ້ນແທງເມື່ອວານນີ້ພີ່ນ້ອງເອີຍ ນີ້ຂ້າງນີ້ ຂ້າງຊ້າຍນີ້. ໄດ້ບວມເລີຍ. ບວມໆ. ເຈັບແມ່. ວ້າຍ ຕົບມືນະແມ່ບອຍ ຕົບມື ຕົບມືນະແມ່. ມັນບໍ່ໄດ້ແມ່ນຊິມີງ່າຍໆເດ້ ຊັອດນີ້ນັ້ນນະ ຊິເກັບໄວ້ໃຫ້ຄົນອື່ນເດ້. ບໍ່ແມ່ນວ່າປິດຄລິບແລ້ວຊິມາລອຍຖີບເດ້. ໃຫ້ບິກກິນ. ເອີ ເວົ້າແນວໃດກໍຊິໄວ້ໃຫ້ບິກຢູ່ເອີຍ. ເອີ ໂອເຄ ເອີ ໂອເຄ. ແພງອີ່ຫຼີເນາະ. ແພງ ແພງໄປ ແພງໃຫ້ບິກແລ້ວບາດນີ້ນະ. ແພງໃຫ້ບິກແລ້ວ ບິກກິນປູນ. ເອີ ບິກໄປໃຫ້ອາຫານໄກ່. ບິກໄປເອົາອາຫານໃຫ້ໄກ່ ຈັກໜ້ອຍບິກມາ ລຸງພອນ ກັບລຸງພອນ. ລຸງພອນກໍໄປຄືກັນ. ຢູ່ໃກ້ຫຼັງ. ໄກ່ທາງຫຼັງ. ພະ ພະ ຢູ່ກຸງເທບມີເພື່ອນຈັກຄົນ? ສອງຄົນ. ມີໃຜແດ່? ຮະ? ຊື່ຫຍັງເພື່ອນນະ? ເພາະວ່າ ວ່າດີໆດູ. ໃຜບິກ? ບໍ່ແລ້ວ. ມີເພື່ອນບໍ່ໄປຢູ່ກຸງເທບນະ? ມີ. ໃຜ? ແຊນຕີ້. ແຊນຕີ້. ອໍ ສະກາຍພ້ອມ. ສະກາຍພ້ອມ. ອໍ ມີແຊນຕີ້ກັບສະກາຍ ເພື່ອນເພິ່ນຢູ່ກຸງເທບ. ພີ່ນ້ອງຟັງ. ຮະ? ໄປຫ້ອງນ້ຳກ່ອນ. ຊິໄປໃສເກາະ? ຫ້ອງນ້ຳ. ໄປ ເຂົ້າໄປໃນເຮືອນນີ້ເດີ ບໍ່ຕ້ອງເມືອເຮືອນຫຼັງນັ້ນເດີ. ເຈັບຢູ່. ເອີ ເຂົ້າເຮືອນຫຼັງນີ້ ເຂົ້າເຮືອນປ້າບົວນີ້. ໄປ ໄປໃຫ້ບອຍພາໄປ ໄປ ໄປບອຍ ພານ້ອງເຂົ້າໄປ. ຍ່າງເຂົ້າໄປ. ເອີ ຍ່າງຫັ້ນແຫຼະ ໃຫ້ນ້ອງຈັບບ່າ ພິງບ່າໄປ ນ້ອງຍັງເຈັບຂໍ້ເທົ້ານີ້. ບໍ່ ບໍ່ຄານເດ້. ບໍ່ຄານເດີ. ເອົາ ລຸກຂຶ້ນ ຈັບບ່າໃຫ້ບອຍ. ເອີ ເອີ ມາ ຈັບບ່າ. ເອີ ໄປ. ໂອ້ ຂໍ້ເທົ້າແພງພີ່ນ້ອງ. ໄປໄດ້ບໍ່ລະລູກ? ຄ່ອຍໆໆ ຄ່ອຍທີລະກ້າວ. ເອີ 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 ເກັ່ງ ເກັ່ງ. ດຽວໃຫ້ບອຍໄປນີ້ ຊື້ຢານວດມານວດໃຫ້ນ້ອງເລີຍເດີ. ຢານວດມີ ມີບໍ່? ມີຕິ? ມີແລ້ວນວດໃຫ້ນ້ອງເລີຍ. ໄປ. ເຈັບ. ຄ່ອຍລູກ ຄ່ອຍ. ເອີ. ໄປ ເອົາໄປ ເຈົ້າໄປເບິ່ງເພື່ອນ ມັນຊິມີກັບໂກ້ນີ້ໃຊ່ ບໍ່ມີ ຊິຫຸ້ຍໆ ເຫດເກີດເພາະລຸງພອນ ຢ້ານຕຸກແກພີ່ນ້ອງ ເຂົ້າໄປ ລຸງພອນບໍ່ຢູ່ ລຸງ ທີ່ຖາມຫາລຸງພອນນະ ບໍ່ແມ່ນຫຍັງໃດ ຢ້ານລຸງພອນເຮັດຕະກອບ ອັນນີ້ລຸງພອນມັກເຮັດ. ໂອ້ຍ ນ້ອງຟ້າ ລຸງພອນນະກໍມັກແກ້ງ. ໂດຍພີ່ນ້ອງ ອຳລາພາຈາກແລ້ວຈ້ະ ປ້າບົວກໍຊິຊ່ອຍແມ່ນ້ອງຟ້າເພິ່ນຈັດແຕ່ງອາຫານ ເຮັດພາເຂົ້າເມືອເພນຈ້ະ. ຊິມີແກງໜໍ່ໄມ້ໃສ່ຜັກ ແກງລວມມິດຫັ້ນແຫຼະ ກໍຊິມີເນື້ອ ຍ່າງເນື້ອ ແລ້ວກໍຊິມີອັນທອດປາ ປະມານນີ້ ວາງແຜນກັນໄວ້ ຂອງຫວານ. ອຳລາພາ ມີຫຍັງແດ່ໃນນີ້ນະ? ມີແຕ່ຢາເຜັດກັບຢາລາວ. ເອີ ຢາແດງລາວບໍ? ຢາແດງລາວ ນີ້ນະ ຈອມຂຽວນີ້. ເອີ ສີຂຽວນີ້ເນາະ ບາດນີ້. ອຳລາພາຈາກແລ້ວຈ້າພີ່ນ້ອງ ພົບພໍ້ກັນຄລິບໜ້າຈ້າ. ສ ສະບາຍດີ.